ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome to new vlog. ଆମର୍ ଘରେ ହଉଛେ ଆଜି କାଣା କହ ତ, ଶନି ମେଳା ହଉଛେ ଆମ ଘରେ ଆଜି। ଦେଖାମା କେନ୍ତା କେନ୍ତା ହେବା ଯେ, ପୁରା ଭିଡିଓ ଥି ପୁରା ବନି ରହ, ଫୁଲ୍ ଟୁ ଫୁଲ୍ ପୁରା ଦେଖାମା ଭିଡିଓ ଥି ହେଲା। ଦୁକାନେ ଅଛୁ, କେଁ କର୍ମା ଆରୁ। ଚାଲ, କେନ୍ତା ଭିଡିଓ ଭଲ୍ ହେବା କେନ୍ତା, ଚାଲ ଦେଖାମା, ଚାଲ। ଯିମା। ଦେଖୁଛ ତ, ଘର୍ ଦେଖୁଛ ତ, ପୂଜା କରୁଛନ୍। ଚାଲ, ବ୍ୟାକ୍ କ୍ୟାମେରା ଦେଖୁଛି, ଚାଲ। ନାମ ଧରି ମୁଇଁ ସର୍ପକୁ ବଧିବି, ରତ୍ନାବତୀ ରତନକୁ ନିଶ୍ଚେ ବିବାହ ହେବି। ଏତେ ବୋଲି ପକ୍ଷୀରାଜ ଘୋଡ଼ାରେ ଚଲିଲା, ଧନୁ ଶର ଧରି କଳିଙ୍ଗରେ ପ୍ରବେଶିଲା। ଅମାବାସ୍ୟା ସେହି ଦିନ ହୋଇଛି ଯୁକତି, ପ୍ରବେଶ ହେଲା କଳିଙ୍ଗ ନୃପଙ୍କ ସାକ୍ଷାତେ। ବୋଇଲେ ସାପକୁ ମୁହିଁ ମାରି ପକାଇବି, ଦେଖାଇ ଦିଅ ତା ବସା, ସେଠାକୁ ଚଲିବି। କଳିଙ୍ଗ ବୋଇଲେ ତୁମ୍ଭେ କେଉଁ ଦେଶ ନୃପ, ସର୍ପକୁ ମାରିବା ପାଇଁ କଟାଅ ବହପ। ଅତି ଭୟଙ୍କର ସର୍ପ ଗିରିବର ମଣି, ଦେଖି ପଲାଇ ସେ ଅମାବାସ୍ୟା ରଜନୀରେ। ସବୁ ପଟି ଥି ପରିଛନ୍। ହଁ, ଦେଖିଥା, କାଲି ସୁନ୍ଦରୀ, କାଲି ସୁନ୍ଦରୀ। ବୋଲ ତ, କହ। କେଡ଼େ ଚକିଛି, କହ ତୋକେ। ହେଁ? କେଡ଼େ ଚକିଛି ତୋକେ? କେନ୍ତା କି ଦେଖୁ, ଖା ପିଇ କରି ପୁରା ଷ୍ଟାଇଲ୍ ପଡ଼ିଛି। उसको କେନ୍ତା ଲାଗଲା ହେଠି ବୋଲି? ହେଁ? କେନ୍ତା ଲାଗଲା? ଦେଖୁଛ କେନ୍ତା ଟିକା ଟିକି ମାରିକି ହିରୋ ଆରେ। କେନ୍ତା ଲାଗଲା ହେଠି ପଲେଇ ଯେ, ହେ ରେ? ହେଁ? କେନ୍ତା ଲାଗଲା ହେଠି ପଲା ଘର? ହେଁ? ଭଲ୍ ଲାଗଲା ତୋକେ? ହେଁ? କେନ୍ ଦେଲା ଟିକା ରେ ଇଟା? କେନ୍ ଦେଲା ଟିକା? ହେଁ? ଟିକା? ହଁ। ଖେଲନା ଭାତ? କେତେଦିନ ଖେଲୁ? ବୋରି ଶାଗ? ଗାନାଟେ କହିଦେ, ଗାନାଟେ କହିଦେ। ଗାନାଟେ କହିଦେ, ଗାନାଟେ କହିଦେ। କौन ଜାନସି ସେ ଗାନା? ହଁ, କହ, ଲଚକ ମାରି କହ। ଲଚକ ମାରି ତୋ ଚୁଡ଼ା ଭିଡ଼ି। ହଁ। ଯିବୁନି ଗୋ ଝୁମ ପୁତା। ତାପରେ? ତାପରେ ଲଚକ ମାରି, ତାପରେ ଲଚକ ମାରି ତୋ ଚୁଡ଼ା ଭିଡ଼ି। ହଁ। ଲଚକ ମାରି। ତୁଇ କହୁଥିଲୁ। ଆର୍ ଭୟଙ୍କର କହିବୁ ଗାନା। ହଁ? ଭୟଙ୍କର କହିବୁ ଗାନା। ଗାନା କହି ଦେଖିଛନ୍ ନୂଆଟେ। ମତେ ଛାଡ଼ି ଚୁନା ଗୁଡ଼ି ଯିବୁନି ଲୋ ଗୋ ଝୁମ ପୁତା। ଯା ହେନ୍ତି ଘର୍ ଯା, ଯା। କୁରକୁରି ଗୁଟେ ଦେ। ଦେଖୁଛ ତ, ଗାନା କହଲା ବତି କୁରକୁରି ମାଗୁଛେ। ହେଁ? କୁରକୁରି ଦେ। କେନ୍ କୁରକୁରି? ଦେ, ଦେ। ଦେବ। ଭାତ ନା ବୋଲଛି। ଆରେ କୁରକୁରି ମାଗୁଛେ ତ, ସବ୍। ଦେ ରେ। କେଟା? ନି, ଏବେ କୁରକୁରି, କୁରକୁରି ନି, ଚକୋଲେଟ୍ ଖେଇ ଦେ, ଚକୋଲେଟ୍ ଖେଇ ଦେ। ଦେ, ଦେ, କାନା କାନ୍ଦୁଛେ କି? କୁରକୁରି ଖାଇବୁ ନା? ହେଁ? କାନ୍ଦୁଛି ପରେ ସୁଜା। ସିଆ ଠକୁଛି ଆରୁ। କେନେ କାନ୍ଦୁଛି? ଆଖିର୍ ପେନ୍ ଦେଖେଇ ଦେ। ଆଖିର୍ ପେନ୍ ବାହାର କରିଦେ। ହେଁ? ଆଖିର୍ ପେନ୍ କେନେ ବାହାରୁଛେ କେଁ ତୋରଟା? ଆଖିର୍ ପେନ୍ ବାହାରଲେ ଦେମି। ଟିକା କେନ୍ ମିଟୁଛୁ? ହଁ, ସେ ତ ଟିକା ମିଟୁ ଦଉଛେ ଯେ। ଚକୋଲେଟ୍ ଖାଇବେ ନି ବୋଲସି, କୁରକୁରି ବୋଲସି, ଛିଡ଼ା ଗୁଟେ। ହଁ, କୁରକୁରି। କୁରକୁରି, କୁରକୁରି। ଚକାଟକ ଟମାଟର ବାଲା। ଧର୍। ଛାଡ଼ି ଦେମି। ହାଁ? ନାଇଁ, କୁରକୁରି କାଣା ଇଛନ୍, ଇଛନ୍ ତୁମ୍ ପଲା। ଏ ତୁମ୍ ନି ପଡୁଥିଲେ କୁରକୁରି ଦେଖିଲେ। ଯା। ଫାଡ଼ି ଦେମି କେ, ଫାଡ଼ବୁ ନା, ଯା, ନାନୀ, ଯା। ଦେଖ ତ, 500 ଟଙ୍କା ଚୁନା ଲଗେଇଦେଲା ଗାନାଟେ କହେଲାରୁ। ଚାଲ, ଭିଡିଓ ଚାଲ। ଏ କର୍ମା ଆରୁ। ଘରେ ଅଛୁ ନା, ଦୁକାନ ବସିଛୁ, ଦେଖୁଛ ତ, ଦୁକାନ ସାମାନ। ପଛପାଲେ କୁରକୁରି, ଇଟା ଅଛି ଚିକେନ ମସଲା, ମିଟ୍ ମସଲା ବି ଅଛି। ଚାଲ, ପଛେ କଥା ହେମା। ଦେଖୁଛ ତ, ଭାତ୍ ଶାଗ୍ ରାନ୍ଧୁଛନ୍ ଇଟା। ଏବେ କାଣା ଦେଖୁଛ, ଚାଲ। ଚନା କେ, ଚନା ଆଲୁ। ପୁଟଲ ବି ହେ। ପୁଟଲ କେ ତେଲ୍ ଥି ଛାନି କରି ଭାଜଲେ ଭଲ୍ ଲାଗ୍ସି। ଏନ୍ତି ଟିକେ ମଜା ହେ? କଢ଼ା? କଢ଼ା, କଢ଼ା କେ ମିଲେ। ସେଟା ସବୁ ରନ୍ଧିଆ ମାନେ ରାନ୍ଧୁଛନ୍, ଦୁଇଟା ରନ୍ଧିଆ। ଦେଖୁଛ ତ, ନଡ଼ିଆ ହିଟୁଛୁ ଇଟା। ହଁ। କେନ୍ତା ନଡ଼ିଆ ହିଟୁଛେ ଦେଖୁଛ ତ। ଏ ଭାଲ। ନଡ଼ିଆ ହିଟା ଚାଲିଛେ ଆମର। ପୂଜା ପାଠ ଗୁଟେ କଲୁ। ହଁ। ଇ ଶନି ମେଲା, ଶନି ମେଲା ବସେ ତାକେ। ହଁ। ଦେଖୁଛ ତ, ନଡ଼ିଆ ହିଟା ଚାଲିଛେ କାମ କରବା। ଚାଲ। ମାରି ଦେ ଲାତ୍ ଆର୍ ଗିଲାସ କେ ଲାତେ। ଚାଲ, ନଡ଼ିଆ ହିଟା ଚାଲିଥିଲେ କଥା ହେମା। ଭିଡିଓ କେ ବାଇ ଏଣ୍ଡ କରମା। ଭିଡିଓ ଯଦି ଭଲ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ସବସ୍କ୍ରାଇବ କରବ, ନି ଭୁଲବ। ପୁରା ଦନ ଦନେ କରି ପୁରା ସବସ୍କ୍ରାଇବ କରିଦେବ ହେଲା, ନି ଭୁଲବ। ଯେତେ ପାରବା ସେତକି ଲାଇକ୍ ମାରିଦେବ ପୁରା। ଭିଡିଓ କେ ବାଇ ଏଣ୍ଡ କରମା। ଟେକ୍ କେୟାର, ବାଏ ବାଏ, ଜୟ ମା ସମଲେଇ।